རྫོང་ཁ་སློབ་ནི། རྫོང་ཁ་སློབ་སྦྱོང་། དྲི་ཚིག། Question word. How to ask simple questions in Dzongkha. རྫོང་ཁ་ནང་དྲི་བ་བཀོད་ཐངས། ཁྱོད་སློབ་གྲྭ་ནང་ག་ཅི་འབད་འགྱོཝ་སྨོ། Why are you going to school? ང་སློབ་གྲྭ་ནང་དཔེ་ཆ་ལྷབ་པར་འགྱོཝ་ཨིན། I go to school to study. ཁྱོད་ག་ཅི་འབད་ལྟོ་བཟཝ་སྨོ། Why are you eating food? ང་ལྟོ་བཀྱེས་ནི་འདི་གིས་ལྟོ་བཟཝ་ཨིན། I am eating because I am hungry. ང་བཅས་སོ་འཁྱུ་ག་ཅི་འབད་རྐྱབ་དགོཔ་སྨོ། Why do we brush our teeth? ང་བཅས་རའི་སོ་ཧིང་སངས་ས་དང་སྟིང་སྟེ་བཞག་ནིའི་དོན་ལུ་སོ་འཁྱུ་རྐྱབ་ཨིན། We brush our teeth to keep it clean and strong. Subscribe for more videos. Like and share.